तुमर जो टीचर अच्छा माने आज दरखास्त फरखास्त तुम किसी देना खाली फोन कर केवल 9टा के 9टा 10-15 हम फोन कर कहले बर्तमान ए 10टा 37 है बर्तमान ए 5टा पिला ही अच्छा आउ को पिला आसी ना बर्तमान ए आपण मास्टर सबुदिन 11टा पर आस 10टा बेले आप आई ना कहीं बेकार मिस आप मैंने सतता कहूँ आप किसी असुविधा नहीं आप सतता कहूँ आप मास्टर केत आप जाऊँ सतता कहूँ मिछ कह कौन से आवश्यक नहीं आप सतता कहूँ आप माने टीचर केत 11टा शुणु प्रत्येक दिन आपणर टीचर जो संयुक्ता पात्र अच्छा सबुदिन 11टा पर ही जाए स्कूल आसला आप सतता कहूँ 11टा आसना नहीं कहूँ आसना नहीं ना 11टा पर आसमें आम देखीचु आम से आम पचार डेरी कर स्कूल तो टाइम रे स्कूल खुलिया पड़ा आगे ना जेहतु एटा गोटे गवर्नमेंट रोल अच्छी गवर्नमेंट नियम अनुसार आम कम करा पड़ो आम जो लेखा लिखी अच्छे आम लेखा लिखी आम पर करवा आम लेखा लिखी टाइम आम लेखा लिखी करा कि आम गवर्नमेंट काम जो अच्छे आम गवर्नमेंट काम करवा आम बाध्यता ना जेहतु आम सरकारी काम कर आपड़ सबुदिन ठीक काम कर आम भी आम प्रशंसा करुँ आपन को धन्यवाद दूँ आपण काम आम नहीं आपण काम नहीं आपण ठीक से काम करुँच आम भी आप जानूँ आप कर्तव्य आप कर ठीक टाइम आप ठीक टाइम सब किसी काम कर टीचर आसुना यार सियाड़े काम कले हम कि लेखा लेखी जहाँ भी घर काम घरे जेहेतु तांकर गोटे टीचर टाइम रे स्कूल आसुना है जेहेतु टाइम आमर सरकार टाइम रोचे 10टा कि 9टा कि तुम जहाँ भी टाइम अच्छी केवे टाइम रे आसुना आसुँच टाइम के आस माँ आसुँच के टाइम हाँ हो ठीक मु खोली नहीं मोर काम मु करी ये कौन हो तुम स्कूल खुले टाइम के स्कूल टाइम मान खुले टाइम केतरा हाँ हेल्ले बर्तमान तब 9टा 10टा पर है 10टा 24 है तुम मास्टर माने मास्टर नहीं तुम मास्टर कौन पे तो आसीना 10टा पर है तुम जो माने जो टीचर जी अच्छा कौन पे आसीना माने 10टा जो आज बर्तमान छुट्टी अच्छा आज हाँ सत कथा कहबा हाँ कहतु सकाळे नहीं फोन कले हाँ सकाळे फोन कले बेले मु छुट्टी रे अच्छी स्कूल को जाई चाबी अच्छी कि बोले हाँ मो बाहर चाबी अच्छी मु काली टिका दिया ना चाबी पकई जाइली मु ठीक अच्छे हाँ ना मो बाहर चाबी अच्छी मु पिला 9टा बाहरली 9टा बाहरली एबे पिला डाकी ठीक अच्छे हेल्ले तुम जो टीचर अच्छा कहले मुझे छुट्टी अच्छी कहले हाँ छुट्टी अच्छी कहले आज हाँ
ମୁଁ ଆଜି ଯାଇପାରିଲିନି। ଆଜି ଯାଇପାରିନି କହିଲେ ତାଙ୍କେ ଛୁଟି ବି ଦରଖାସ୍ତ ଦେଇଛନ୍ତି କି? ନାଇଁ ମୋତେ କିଛି ସେଟା ଦେଇନାହାନ୍ତି। ଆପଣଙ୍କୁ ସକାଳେ ଫୋନ୍ କଲେ, ସକାଳେ କେତେଟା ଟାଇମ୍ ହେଇଥିଲା ଆପଣଙ୍କୁ ଫୋନ୍ କଲେ? ସକାଳେ ମୁଁ ନୂଆ ଥିଲି। କେତେ ଟାଇମ୍ କେତେଟା ହେବ? 9ଟା ଚିଲ୍ଲା। 9ଟା ଚିଲ୍ଲା ହେବ। ଆପଣଙ୍କୁ ଫୋନ୍ କଲେ ମୁଁ ଆଜି ଛୁଟିରେ ଅଛି, ମୁଁ ଆଜି ଯାଇପାରିନି, ତୁମେ ଯାଇକି ସ୍କୁଲ ଖୋଲ। ତୁମେ ତ 9ଟା ଚିଲ୍ଲା ତୁମ ପିଲାମାନଙ୍କୁ ଡାକିବାକୁ ଯାଇଥିଲ। ତୁମ ପିଲାମାନଙ୍କୁ ଯାହା ଡାକିବାକୁ ଯାଇଥିଲ ତାଙ୍କେ କହିଲେ 9ଟା ଚିଲ୍ଲା ହେଲେ ମାନେ 9ଟା ଚିଲ୍ଲା ତାଙ୍କେ ଫୋନ୍ କରିଥିଲେ ମୁଁ ଯାଇପାରିନି ତୁମେ ସ୍କୁଲ ଖୋଲ ବୋଲି କହିଲେ। ହେଲେ ପିଲାମାନଙ୍କୁ ପାଠ ପଢ଼ିବ କିଏ? ମୁଁ ସେଇଟା କହିପାରିନି। ମୁଁ ଆଜ୍ଞା ପଢ଼ି ଆଜି ଯେଉଁଦିନ ନଥାଉଛନ୍ତି ହଁ ମୁଁ ସେଇଟା ପ୍ରାର୍ଥନା କରିବି। ମୁଆଁ ଅଛି, ମୁଆଁ ଦେବି ଆଉ ଅଣ୍ଡା ଆଳୁ ଯାହାର ଅଣ୍ଡା ଅଛି ଅଣ୍ଡା ଦେବି। ଆପଣ ଅଣ୍ଡା ଦେବେ ଆଉ ମୁହାଁ ଦେବେ ଆଉ ଆଳୁ ଯାହା ଦେବା କଥା ଦେବେ। ଆଳୁ ଅଣ୍ଡା ତ ତରକାରୀ ହେଉଛି। ହଁ ଆଳୁ ଅଣ୍ଡା ତରକାରୀ ଦେବେ ଆଉ ମୁହାଁ ଦେବେ। ଆପଣ ଟିଚର୍ ଆଜି ଆସିବେନି ଆଜି? ହଉ ଠିକ୍ ଅଛି। ହେଲେ ଆପଣଙ୍କର କେତେ ପିଲା ଆସୁଛନ୍ତି ଟୋଟାଲ୍? ଆମର 15 ନା 16 କେତେ ଅଛି ମୁଁ କହିପାରିବିନି। ହେଲେ ଆପଣ କେତେ କେତେ ପିଲା? ନା ନାଇଁ ଆପଣଙ୍କର ଦେଖନ୍ତୁ ମାନେ ରେଗୁଲାର କେତେ ପିଲା ଆସୁଛନ୍ତି, ଟୋଟାଲି କେତେ ପିଲା ଜଏନ୍ ହେଇଛନ୍ତି, ଆପଣ ରେଗୁଲାର ସ୍କୁଲ କେତେ ପିଲା ଆସୁଛନ୍ତି କହିପାରିବେନି। ହେଲେ ଆପଣଙ୍କର ସ୍କୁଲ କେତେ ପିଲା ଆସୁଛନ୍ତି? ଏବେ ହଁ ବର୍ତ୍ତମାନ ଏବେ କେବେ 10 ଲୋକ କେବେ 12 ଲୋକ 10-12ଟା ପିଲା ଆଉଛନ୍ତି ଆପଣ କଣ୍ଟିନ୍ୟୁ? ଆଉଛନ୍ତି। ଆଉ ମମତା ଦିବସ ଦିନ ଆଉଛନ୍ତି 15-16 ଲୋକ। ମମତା ଦିବସ ହେଲା ଆଉଛନ୍ତି ଆଉ ବାକି ଦିନ 10। କେବେ ଆସିଥିବେ। ହଁ ହେଲେ ବର୍ତ୍ତମାନ ଏବେ 10ଟା 27 ହେଲାଣି। ବର୍ତ୍ତମାନ ଏବେ କେଉଁଠି ଦେଖନ୍ତୁ ଗୋଟେ ପିଲା ହିଁ ଆସିଛି, ଆଉ କିଏ ବି ଆପଣଙ୍କର ଆସିନାହାନ୍ତି। ହଉ ଠିକ୍ ଅଛି। ହେଲେ ମାନେ ରେଗୁଲାର ଏବେ ରେଗୁଲାର ଯେଉଁ ପିଲାମାନେ ଆସୁଛନ୍ତି ଟାଇମିଂ କେତେଟା? ପିଲାମାନେ କେତେଟା ଟାଇମ୍ ଆସୁଛନ୍ତି? ତୁମର ଟିଚର୍ କେତେଟା ଟାଇମ୍ ଆସୁଛନ୍ତି ରେଗୁଲାର? ଆଜି ସିନା ଛୁଟିରେ ଅଛନ୍ତି। ନା ନାଇଁ ଆପଣ 9ଟା ହେଇ ଖୋଲୁଛନ୍ତି, ଆପଣ ଟିଚର୍ କେତେଟା ଟାଇମ୍ ଆସୁଛନ୍ତି? ନାଇଁ ଲେଟ୍ ବୋଲେ ମୁଁ ତ କାଲି ଦେଖିଲି 10ଟା ଆଧରୁ ତାଙ୍କେ ଘରୁ ବାହାରିଥିଲେ, ମୋ ପାଖରେ ପ୍ରୁଫ୍ ମଧ୍ୟ ଅଛି। ଆପଣ କହୁଛନ୍ତି ତମର ମମତା ଦିବସରେ ଅଛି ବି ନାଇଁ ନାଇଁ କାଲି 10:30ରୁ ତାଙ୍କେ ଘରେ ବାହାରିଲେ। କାଲି 10ଟା ଅଧରେ ତାଙ୍କେ ଘରୁ ବାହାରିଛନ୍ତି। 10ଟା ଅଧରୁ ତାଙ୍କେ ଘରୁ ବାହାରିଛନ୍ତି। ଏଇଟା ଯାହେଲେ 5-10 ମିନିଟ୍ ଲାଗିବ ତାଙ୍କ ପାଖକୁ। ସବୁଦିନେ ରୋଜ କେତେବେଳୁ ତାଙ୍କେ ଆଉଛନ୍ତି ତାଙ୍କେ ସ୍କୁଲକୁ? ଯେଉଁ ପିଲାମାନଙ୍କୁ ପାଠ ପଢ଼ାଉଛନ୍ତି 10ଟା ବେଳକୁ କେବେ ଆସୁନାହାନ୍ତି। ଆପଣ କାହିଁକି ମିଛ କଥା କହୁଛନ୍ତି? ସତ କଥା କୁହନ୍ତୁ, ମାନେ କେତେବେଳେ ଆଉଛନ୍ତି? ସବୁଦିନେ ଶୁଣନ୍ତୁ 11ଟା ଅଧକୁ ସବୁଦିନେ ଆସୁଛନ୍ତି। ଆପଣ ସତ କଥା କୁହନ୍ତୁ, ଆପଣଙ୍କୁ କିଛି ଅସୁବିଧା ନାହିଁ। 11ଟା ବେଳୁ ପ୍ରାୟ ଦିନ ଆପଣଙ୍କର ସ୍କୁଲ ଖୋଲିବାର ଟାଇମ୍ ହେଉଛି 10ଟା। 10ଟା ବେଳୁ ଖୋଲିବାର ନିୟମ। 10ଟାକୁ ନିୟମ ନାହିଁ। 9ଟା ନିୟମ। ଆମର 9ଟାକୁ ଏଠିକି ଆଉ ହେଲା 9ଟାକୁ ଏଠିକି ଆଉ ସେଇଠୁ ଆଉ ଥରେ ପିଲାମାନଙ୍କୁ ଡାକୁ। 9ଟାକୁ ଆସିକି ଗୋଟେ ସାଥିରେ ଆସିଲି 9ଟାକୁ ଆସିକିରି ଫାଷ୍ଟ ଏଇଠି ସ୍କୁଲ ଖୋଲା ହେବ, ତାପରେ ପିଲାମାନଙ୍କୁ ଡାକା ହେବ। ହେଲେ ପିଲାମାନେ ଆସିଲା ବେଳୁ 10ଟା ହେବ ଯାହେଲେ ହେଲେ। 10ଟା ବେଳୁ ପିଲାମାନେ ଆସନ୍ତି ନା? ଗୋଟେ ଯାଉଛନ୍ତି। ହଁ ଗୋଟେ ହେଇନି 10ଟା 10:30 ଭିତରେ ପିଲାମାନେ ପହଞ୍ଚିବେ। 9ଟା ଅଧେ ହେଇଯାଉଛି। 9ଟା ଅଧେ ପିଲାମାନେ ପହଞ୍ଚିବେ। ତମ ଟିଚର 11ଟା ବେଳେ ଆଉଛନ୍ତି ସବୁଦିନ। ଆଗେ 10ଟାକୁ କେବେ ଆଉଛନ୍ତି, କେବେ 10ଟା ପରେ ହେଲେ ହେଉଛି। ସବୁଦିନେ ପ୍ରାୟ ଦିନ ନାଇଁ ପ୍ରାୟ ଦିନ 11ଟା ବେଳୁ ଆସୁଛନ୍ତି ତାଙ୍କେ ହେଲା। 11ଟା ବେଳୁ ଆସୁଛନ୍ତି। ନାଇଁ ନାଇଁ ଆପଣ କିଛି ନାହିଁ, ଆପଣ ଖାଲି ଟିଚର କେତେବେଳେ ଆଉଛନ୍ତି ଆମେ ଖାଲି ସେଇଟା ଜାଣିବାକୁ ଚାହୁଁଛୁ। କିଛି ଅସୁବିଧା